မင်္ဂလာပါခင်ဗျာဆရာကတော့ပုံနဲ့တော့ပေးတဲ့ဆရာရန်နိုင်ထွန်းရန်ကုန်မြို့တော်ကဖြစ်ပါတယ်ဆရာရဲ့ပေးတဲ့အပရိသတ်ထမင်းရှင်ခုနှစ်သားသမီးအားလုံးကိုယ်စိတ်နှပြချမ်းသာချမ်းသာတော်မူကြပါစေလို့ဥစွာအနာမနှုတ်ခွန်းဆက်တာအပ်ပါတယ်မင်္ဂလာပါဆရာရဲ့ပေးတဲ့အပရိသတ်ထမင်းရှင်ခုနှစ်သားသမီးခင်ဗျာလာစင်လာတိုင်းလာပြီနိတလမတရတာတော့လာပြင်းနေညဆရာရဲ့ပေဒီမင်းအပရိသတ်ထမင်းရှင်ညမိမိတို့နေအိမ်မှာကံပွင့်လက်ပွင့်လုပ်ငန်းစီးပွားတို့တိုးတက်အောင်မြင်ခြင်းစီးပွားရေးလုပ်ငန်းအဖျားဖျားတို့ကောင်းတော်ကျေးဇူးအဖျားဖျားခံစားဆန်းစားစေခြင်းအတွက်ကျွန်တော်များဒါဆယ်လာတိုင်းဆရာရဲ့ပေဒီမင်းအပရိသတ်ထမင်းရှင်နေလာပြင်းကြရလေးကိုပင်ပြပေးအမှန်အစစ်စစ်လေးဖြစ်ပါမယ်အခုလာမဲ့2023ခုနှစ်အောက်တိုဘာလ23ရက်နေ့တနင်္ဂနွေနေ့တတင်းကျော်လာပြည့်နေ့မြန်မာတက္ကသိုလ် 1385 ခုနှစ်တတင်းကျော်လာပြည့်နေ့စနေနေ့စနေနေ့ပြီတနင်္ဂနွေနေ့နော်ဆိုရင်နော်တနင်္ဂနွေနေ့စနေနေ့ဆရာတို့မဟာလရှမီမေတော်ကိုကြားရှိလို့နော်တလားတရင်ကျော်လာပြည့်နေ့ကတနင်္ဂနွေနေ့ကြားတယ်တနင်္ဂနွေနေ့လောကဝိထုအဆုစုလာပြည့်ရတရားတနင်္ဂနွေနေ့အိုအေအိနောင်မိသားစုအိမ်တွင်စိပလူမှုတော်အတွက်တင်ပြပေးမှာဖြစ်ပါတယ်2023ခုအောက်တိုဘာလ29ရက်တရင်ကျော်လာပြည့်နေ့တနင်္ဂနွေနေ့မိမိတို့နေအိမ်၌ကံပွင့်လက်ပွင့်လုပ်ငန်းစီးပွားတို့အောင်မြင်စေခြင်းအတွက်ဆရာရဲ့ဒီပေးနေတဲ့ကြံလိုက်လေးကို like and share ပေးတဲ့မိတ်ဆွေများအထူးကျေးဇူးတင်ပါတယ်မိမိနဲ့တကွမောင်နှမသားချင်းမိသားစုဆွေမျိုးသားချင်းများတွင်းမြင်နိုင်စေဖို့ဆရာအနေနဲ့တင်ပြအကျင့်ဖြစ်ပါတယ်ဒီအခုလာမယ်လာပြည့်နေ့တရင်ကျော်လာပြည့်တက်နေတဲ့နေ့အိုအေအိမ်နောင်အိမ်တွင်ကြီးအိမ်နောင်ကြီးရအမောင်ဘုရားကတော့ကင်းစင်လိုချက်အတွက်အနီရောင်ဖျောင်းနိုင်တတ်ထုံထဲပြရမယ်အနီရောင်နော်အခြားအရာအနီရောင်မရလို့ဆရာကြီးအခြားအရာဖျက်သွင်းပေးလို့ရတာရပါလေဒါတော့လက်ဖက်စီစိန်နော်ရိုးရိုးလက်ဖက်တော့မဟုတ်ဘူးလက်ဖက်စီစိန်ပေါ့နော်စီစိန်ပြီးသားတော့လောက်ကတော့မဟုတ်လက်ဖက်သားကိုဆေးကြောပြီးတော့စီစာဟာလာခင်းချမုန်းတော့ ਨੇ နေပြီးတော့လက်ဖက်စီစိန်တပတ်ကံဒါကတဏ္ဍခါဘူးတဏ္ဍခါတာဘုသက်ပေါ့နော်တဏ္ဍခါဘုတဖို့သုံးမောင်ဆရာကြီးတဏ္ဍခါတုံးရောရတယ်တဏ္ဍခါခဲလည်းရတယ်တဏ္ဍခါရီဘူးလည်းရတယ်လူဝါမကတဏ္ဍခါနော်လူငယ်ဝိထုံရတော့တထောင်ချက်လဆက်လာတိုင်းနေစဉ်ရက်စတိုင်းမှာမိမိတို့ရှာခွေနေတဲ့လောအားတွေထက်ကနေဒါနာပြုပြီးတော့လူချင်းဖြစ်ပါပဲနော်တလမှာတရက်တော့ဒါဖြစ်မှာမိမိရဲ့လုပ်ငန်းကြီးစီးပွားရေးလှုပ်ဆောင်ชาไปเลยสิทธิ์ไอ้ဥษานี่ฌากะนี่ตะละมาเตยตอดาเลมาดานาปุเมสุตองเมดิฏฐันเมโกยะโรงงานยีสีปวายีเมตาสุยีเอ็งตรียีอภัพจาอ่องยะยุ่งยุ่งจีจีซายะเปดิเมอปริตะทะมิชะคนเนี่ยตาตะมิเนี่ยยุ่งยุ่งจีจีมาเพ็ดมากั่วตะเร็งจ่อลาภิเนี่ยมันนะ6นาทีก็นี่ซะไปแล้วมันนะ6นาทีก็นี่มันนะ10นาอะตึมันนะเค็งยามาအရာရာအကြောင်းကြောင်းနဲ့မအားမလက်တဲ့ဇေယောင်ဇေဝဲတော်ဝင်အလုပ်ဂျူတီနဲ့မအားလက်ခဲ့ညနေ6နာရီညနေ10နာရီအတွက်မှာမပြတ်မပတ်မိမိတို့နေအိမ်၌ကတ်လို့ဦးဆောင်ပေးပေးပါလာပြီကျော်တရန်နေနော်အဲပြောမဆိုလို့ရှင်စက်တင်ဘာဒီကရက်လာတော့လည်းဆရာပြောခဲ့တယ်အခုအောက်တိုဘာအခုအောက်တိုဘာလ30ရက်နေ့ကျလို့ရှင်တနင်္လာနေ့ကျရင်ဒုလလာတိုင်းတော့တက်လာဟလာဂျွန်ဂျွန်လိုင်းဟလာစက်တင်ဘာအောက်တိုဘာလာမယ်ပြန်နိုဝင်ဘာကျတစားမုံလာမယ်တစားဖို့မဒီဇင်ဘာလာမယ်လာစင်ဆရာတော်အမြဲတမ်းစမိတ်ဆွေတွေနေအိမ်မှာလုပ်ငန်းစီးပွားတွေလက်ပွင့်လုပ်ငန်းကြီးကအောင်မြင်ဖို့အတွက်တင်ပြပေးနေတာယုံကြည်မှုနဲ့ဆောင်ရွက်တက်ပေါ့ဆေးဆုတွေလက်ပိတ်နေကြတယ်အိမ်တွေမတင်မပြတ်တာမပြည့်မလဲတာအတော်အတန်ပြည့်နေတယ်အတော်ကိုတော်တော်လေးလက်ပွင့်နေလုပ်ငန်းစီးပွားတွေဖြစ်တယ်အနေနဲ့ရရကမိတ်ဆွေတို့လည်းဆောင်ရွက်ကြတယ်။ဆရာကြီးလုပ်ငန်းလေးတွေအဆင်ပြေတယ်၊လက်ပိတ်နေတာတွေလက်ပွက်နေ၊အိမ်တွင်းရေးတွေတာရတယ်၊လုပ်ငန်းစီးပွားတွေကောင်းနေ၊အကျိုးအကြောင်းလေးတွေလည်းပြောချဆိုကြတာတွေလည်းကြားသိရပါလေ
อารมณ์เสียใจไปเลยแม้อภิษฎทำให้เสียยาเยื่อโยงจิตใจเลี้ยงนั่นนั่นเนี่ยคุณยาเสียเต็มจ้าเลยแต่เรื่องจบลาบีนี่เจตยาบอกมีมิตรในอีกนั้นการคนรับคนเสมาอีเจตยาเก่าเนี่ยกูเยื่อโยงจิตใจเลี้ยงนั่นสาวสาวยาป่าพิศกาโรอันเนก้าโตมิวลูกวุฒิมีเนี่ยส่วนตัวเลมิวลูกวุฒิมีก็เลยมีมิตรตราตรีมีมิตรมาส่วนลูกมิตรจ้าเลยพยายามแต่งอารมณ์ลาบีเจตยานี่พยายามสิทีมีมิตรในอิมาทอมมิตรยาเลยลูกได้ยาเลยพยายามนะมือได้ทอยอแล้วพอสิเซียงที่พยายามสบายชินตนาคาบูดูยอดูดูยาเลยตนาคาตรงในยาเลยตนาคาฮัลโหลเข้าตรงในยาเลยตนาคาเยี่ยบูเลยยาเลยแต่ผ้าอันยูซ่าตัดเส้นมาสูยาเลยเนาะนี่ที่อันยูซ่าบอกนี่ที่ยันนั่งมาสูตนาคาบูบอกเนาะตนาคาก็พยายามสบายชินยอกาไปยาเลยเก็บบูจำมาตัดเช่นยันนับสามปุ่นเจ็บเช็ดวิธงมีอารมณ์มีเนื้อสีฟ้าดูมูอันเลนได้ฮารอฮัลล่าอามาพยองกาเกิดเสน่ห์และพยศเสียงสิ้นสิ้นอกสารดันนาปอเจวะยองยองจีจีมาเปียมากว่าสังเกตไปไปว่าเสียเย่อียดียารุนับแต่ยี่นัดที่น้ำเลยรำยานัดที่ไม่ใช่น้ำยาสิเขยเสียเย่พงนับแบบเช็ดเต้ายาโกเลี้ยจีเบงฮารุเลงาลงตงยาตงยาเลขงคงงาลงช่องเน็ตเองอ่ะสาวแต่ยังสัตว์ไม่มีอะไรมาเลยเอชีเอเองน้องยี่จ้ามาอีสีฟ้าอีนี่ที่จ้ากิสายันน่ะปัตตาเป็นพิเศษเสาวแต่ตายเนี่ยส่วนใหญ่ไม่มีอะไรมาเลยสาวจะไปเรียนอัปริตธรรมนี้เช่นยาลงงากายงานสีฟ้าอีโดสาดเด็ดเด็ดพุ่งดูเถอะเอาเนี่ยมันโยโย่จริงจริงเลยสาวเยอะป่ะพยายามไหนงาอันนี้เอาเงาเราเสียช้าพยายามไหนเทตัวเองอยู่กูสอนลูกยานะใช่นั่นเองมาแล้วทงไปเลยอะไรพยายามดาบเห็นไหมดาบที่เด็ดแต่ยันดาบเรากูสอนไปดาบที่จ่อแต่ยันนี่จามารู้ไหมดาบที่จ่อแต่เนี่ยมันน่ากลัวพัศสีเสียงที่พยายามสอนลูกเสียงตอนนักฮาบูวอลูกมีวิธงมีที่พยายามไหนทุบเลยพยายามไหนทุบก็เสียนี่เอาไม่ยากเลยช้าก็พยายามไหนเทตัวเองไปลูกไปเลยยากเลยยองยองจีจีนับยามากสร้างยาเพื่อผู้เสียยาเบรเมอปริตาทำให้ชาวคนยาตาเต็มยาอาลงโออัตุเนตายาขามยาเสมีมีดูเนเอมาเรางามกายงามสีฟ้าลาลาบาสิเสงพุทธศาสนาดูปอจวบีดอจุยนิงเวมีเรางามกิสาริอัศเจเมอาเคเคดีเจเจดีเรางามเนสเซนติยาเมเวจีเนปัตตะอาเคเคดีเนอันยันสมปีพยาลุอัศเจมาเสลุสามีเนสมุกังสุตังเนตาโอตาเยเสียเยที่เรนจ์จอลาบีนี่มีมิตรในเองไหนกำพวนลับพวนเสียงแม่จริยาเก่าหนึ่งกูเล่นทุ่งสวยหนึ่งฮอบจอบไปยินแม่ไปจะนับยาสี